ນຳທ່ານຜູ້ຊົມເຂົ້າສູ່ລາຍການເບິ່ງອີສານ ປະຫວັດບ້ານຕຳນານເມືອງເກັບນີ້ ນຳພາພີ່ນ້ອງໄປຍ້ອນຮອຍຄວາມເປັນມາຂອງທຳມະນູນຊີວິດຂອງຄົນອີສານ, ຄົນລາວໃນຍຸກອະດີດ ຖືເປັນຮູບແບບປະເພນີ ຫຼືເອີ້ນວ່າກົດໝາຍໂບລານກໍວ່າໄດ້ ທີ່ນຳມາສູ່ການປົກຄອງບ້ານເມືອງສະຫງົບສຸກຮົ່ມເຢັນໃນຍຸກອະດີດ. ນັ້ນກໍຄືຄອງ 14 ຫຼືວ່າທຳມະນູນຊີວິດຄົນລາວອີສານ. ມາຄັບ ເຮົາມາໄປຍ້ອນຮອຍນຳຮອຍອະດີດເລື່ອງນີ້ນຳກັນ. ຄອງ ຫຼືທຳນຽມປະເພນີແນວປະຕິບັດການດຳເນີນຊີວິດ ຊຶ່ງຕົງກັບທາງພາກກາງ ຄືທຳນອງຄອງທຳ, ແຕ່ຊາວອີສານຊິອອກສຽງຄອງ ເປັນຄອງທຳມະດາ ບໍ່ມີ ລໍລິງຄວບກຳ ຊຶ່ງເປັນແນວທາງປະຕິບັດ 14 ຂໍ້ ເອີ້ນວ່າຄອງ 14 ທີ່ປະຊາຊົນທຸກລະດັບ ນັບຕັ້ງແຕ່ພະມະຫາກະສັດ, ພະສົງ ແລະກະຄົນທຳມະດາສາມັນຊິຕ້ອງປະຕິບັດ. ສຳລັບຄອງປະຕິບັດຂອງຜູ້ປົກຄອງນັ້ນ ເປັນຂໍ້ປະຕິບັດລະດັບເຈົ້າຟ້າ ຫຼືພະເຈົ້າແຜ່ນດິນ ຕາມຈາລີດການປົກຄອງທີ່ຮັບມາຈາກທາງຫຼວງພະບາງ ແລະວຽງຈັນ ມີຢູ່ນຳກັນ 14 ຂໍ້ຄັບພີ່ນ້ອງ ຄື ໜຶ່ງ ໃຫ້ແຕ່ງຕັ້ງຜູ້ທີ່ມີຄວາມຊື່ສັດສຸດຈະລິດທ່ຽງທຳ, ຮູ້ຈັກງານຂອງລາຊະການບ້ານເມືອງມາກ່ອນ, ບໍ່ແຕ່ງຕັ້ງໂດຍການຂົ່ມເຫງປະຊາຊົນ ຫຼືບັງຄັບປະຊາຊົນ. ສອງ ໃຫ້ໝັ່ນປະຊຸມເສນາອຳມາດບໍ່ໃຫ້ຂາດ ເພື່ອໃຫ້ຂ້າເສິກສັດຕູເກງຂາມ, ໃຫ້ບ້ານເມືອງຈະເລີນຮຸ່ງເຮືອງ, ໃຫ້ປະຊາຊົນຢູ່ເຢັນເປັນສຸກ, ຢ່າກົດຂີ່ຂົ່ມເຫງປະຊາຊົນພົນລະເມືອງ. ສາມ ໃຫ້ຕັ້ງຢູ່ໃນທົດສະພິດລາຊະທຳ 10 ຂໍ້ 10 ປະການ. ສີ່ ຍາມເຖິງມື້ຂຶ້ນປີໃໝ່ ໃຫ້ນິມົນພະສົງສາມະເນນມາຈະເລີນພະພຸດທະມົນ ສວດມົງຄົນສຸກ, ເອົານ້ຳອົບນ້ຳຫອມມາສົ່ງພະພິກສຸ. ຫ້າ ເຖິງມື້ຂຶ້ນປີໃໝ່ ໃຫ້ເສນາອຳມາດນຳເຄື່ອງບັນນາການ, ນ້ຳອົບນ້ຳຫອມ, ມຸລະທາພິເສກພະເຈົ້າແຜ່ນດິນ. ຫົກ ເມື່ອເຖິງເດືອນຫົກ ໃຫ້ນິມົນພະສົງອົງຄະເຈົ້າມາຈະເລີນພະພຸດທະມົນ, ໃຫ້ເຈົ້ານາຍຂ້າລາຊະການຕ່າງໆ ມາຖືນ້ຳພິພັດສັດຕະຍາຕໍ່ແຜ່ນດິນ. ເຈັດ ເມື່ອເຖິງເດືອນເຈັດ ໃຫ້ລ້ຽງເທພາອາລັກ, ມະເຫສັກຫຼັກເມືອງ, ຫູເມືອງ, ຕາເມືອງ, ເສື້ອເມືອງ, ຊົງເມືອງ ຕາມຄອງ 14 ແລ້ວໃຫ້ເຊີນເທພາອາລັກ, ມະເຫສັກ ໃຫ້ເຂົ້າມາຊຳລະບ້ານເມືອງ, ປ້ອງກັນອັນຕະລາຍຕາມໂບລານປະເພນີ. ແປດ ຍາມເມື່ອເຖິງເດືອນແປດ ໃຫ້ນິມົນພະສົງມາເຮັດພິທີຊຳລະ ແລະເບີກບ້ານເບີກເມືອງ, ແລ້ວນຳກວດຊາຍຫວ່ານໂປຍໄປຮອບເມືອງ, ຕອກຫຼັກບ້ານຫຼັກເມືອງໃຫ້ແໜ້ນໜາຖາວອນ. ເກົ້າ ເມື່ອຍາມເຖິງເດືອນເກົ້າ ຈຳເລີນ ຫຼືດັບ, ປະກາດໃຫ້ປະຊາຊົນເຮັດບຸນເຂົ້າປະດັບດິນ ອຸທິດສ່ວນກຸສົນແກ່ຍາດພີ່ນ້ອງຜູ້ລ່ວງລັບດັບຂັນໄປແລ້ວ. 10 ຄັນເຖິງເດືອນ 10 ເພັງຂຶ້ນ 15 ຄ່ຳ ໃຫ້ປະກາດເຕືອນລາຊະດອນໃຫ້ເຮັດເຂົ້າສະຫຼາກະພັດ ຢາດນ້ຳອຸທິດສ່ວນບຸນສ່ວນກຸສົນໄປຫາເທວະດາອາລັກຫຼັກເມືອງ ອັນຮັກສາພະພຸດທະສາສະໜາ, ທັງພໍ່ແມ່ ເຜົ່າພົງພັນ ວົງສາຄະນະຍາດຂອງຕົນ ຈັ່ງຊິຈະເລີນຮຸ່ງເຮືອງ. 11 ຍາມເຖິງວັນເພັນເດືອນ 11 ໃຫ້ເຮັດບຸນອອກພັນສາ, ໃຫ້ພະສົງປະວາລະນາ, ໃຫ້ໄປນະມັດສະການພະທາດຫຼວງ, ພະທາດພູຈອມສີ, ບ້ານເມືອງຈັ່ງຊິຈະເລີນ. ຄັນເຖິງມື້ແຮມ 1 ຄ່ຳ ໃຫ້ປະກາດເຕືອນໃຫ້ປະຊາຊົນພົນລະເມືອງພາກັນໄຫຼເຮືອໄຟເພື່ອບູຊາພະຍານາກ, ບ້ານເມືອງຈັ່ງຊິສະຫງົບຮົ່ມເຢັນເປັນສຸກ. 12 ຄັນເມື່ອເຖິງເດືອນ 12 ຂຶ້ນ 1 ຄ່ຳ ໃຫ້ເຕືອນຫົວບ້ານຫົວເມືອງ ສິບ ຮ້ອຍ ນ້ອຍໃຫຍ່ ໃນຂອບຂັນທະສີມາ ເຂົ້າມາລວມກັນໃນນະຄອນຫຼວງພະບາງ ເພື່ອແຫ່ພະບາດສົມເດັດພະເຈົ້າມະຫາຊີວິດ ໄປລົງເຮືອນະມັດສະການພະທາດສີທຳມາໂສກະລາດ. 13 ພໍເຖິງເດືອນ 12 ໃຫ້ເຮັດບຸນທອດກະຖິນຕາມວັດວາອາຮາມຕ່າງໆ. 14 ໃຫ້ມີສົມບັດອັນປະເສີດ 14 ປະການ ຊຶ່ງປະກອບດ້ວຍ ໜຶ່ງ ຫູເມືອງ ຄືລາຊະທູດຜູ້ສະຫຼາດ ເປັນຜູ້ອາດຫານນຳເຂົ້າອອກຕ່າງປະເທດ. ສອງ ຕາເມືອງ ໄດ້ແກ່ຜູ້ມີປັນຍາທາງໜັງສື ເປັນຜູ້ສະຫຼາດ ສາມາດສອນອັກຂະລະບາລີໄດ້. ສາມ ແກ່ນເມືອງ ກໍຄືພະສົງຂະເຈົ້າ ເປັນຜູ້ສະຫຼາດຊົງພະທຳວິໄນ. ສີ່ ປະຕູເມືອງ ກໍໄດ້ແກ່ສາດຕາວຸດທັງຫຼາຍ ໃຫ້ມີສັ່ງສົມເອົາໄວ້. ຫ້າ ຮາກເມືອງ ຄືໂຫລາສາດ ເປັນຜູ້ອາດຜູ້ຮູ້ເຫດຮ້າຍເຫດດີ. ຫົກ ເຫງົ້າເມືອງ ຄືເສນາຜູ້ເຖົ້າຜູ້ແກ່ ຜູ້ມີຄວາມໝັ້ນຄົງ. ເຈັດ ຄືເມືອງ ຄືກວນບ້ານກັບຕາແສງ ແລະ ລາຊະດອນຜູ້ຊື່ສັດ. ແປດ ຝາເມືອງ ຄືທະຫານຜູ້ມີຄວາມສາມາດກະທຳການຍຸດກັບຂ້າເສິກ. ເກົ້າ ແປເມືອງ ໄດ້ແກ່ທ້າວພະຍາທີ່ປະກອບດ້ວຍສິນລະທຳ. 10 ເຂດເມືອງ ໄດ້ແກ່ເສນາອາມາດຜູ້ສະຫຼາດລອບຮູ້ເຂດບ້ານເຂດເມືອງ ວ່າຜືນດິນໝ່ອງນັ້ນດີຫຼືບໍ່ດີ, ມີຄຸນຫຼືມີໂທດ. 11 ສະຕິເມືອງ ກໍຄືເສດຖີ ແລະ ພໍ່ຄ້າຜູ້ມັ່ງມີ. 12 ໃຈເມືອງ ກໍຄືໝໍຢາວິເສດ ຜູ້ວິເສດຮູ້ໂລກໄພຕ່າງໆ, ຮັກສາໂລກໄພໃຫ້ຫາຍໄດ້. 13 ຂ້າເມືອງ ໄດ້ແກ່ພາກພື້ນພູມິປະເທດທີ່ດີ. 14 ເມກເມືອງ ໄດ້ແກ່ເທວະດາອາລັກທີ່ຮັກສາບ້ານຮັກສາເມືອງ. ຄອງ 14 ຂໍ້ທີ່ເວົ້າມາຄືແນວທາງການດຳເນີນຂອງຜູ້ປົກຄອງ 14 ປະການ. ຕຳແໜ່ງຜູ້ປົກຄອງອີສານໂບລານກໍຄືອາຍາສີ່ ຕາມຈາລີດການປົກຄອງຂອງທາງລາວຫຼວງພະບາງ ແລະ ວຽງຈັນ, ຊຶ່ງມີຊື່ເອີ້ນຕາມລຳດັບ ຄື ເຈົ້າຜູ້ຄອງນະຄອນ, ເຈົ້າອຸປະລາດ ຫຼື ເຈົ້າອຸປະຮາດ, ເຈົ້າລາຊະວົງ, ເຈົ້າລາຊະບຸດ. ຜູ້ປົກຄອງທຸກລະດັບທີ່ເວົ້າມານີ້ ຕ້ອງມີວັດປະຕິບັດ ຫຼື ຄອງ 14 ຂໍ້ ດັ່ງທີ່ເວົ້າມາຂ້າງຕົ້ນ. ນອກຈາກນີ້ ປາດໂບລານອີສານໄດ້ວາງຄຸນນະສົມບັດຂອງນັກປົກຄອງທີ່ດີໄວ້ຈັ່ງຊີ້ຄັບພີ່ນ້ອງ. ປະການແລກ, ຜູ້ປົກຄອງຕ້ອງຮັກໃຄ່ຫ່ວງໃຍປະຊາຊົນ, ບໍ່ທອດຖິ້ມ, ບໍ່ເຫັນແກ່ຊັບສິນເງິນທອງ, ໃຫ້ການດູແລທຸກສຸກປະຊາຊົນຢ່າງຖ້ວນໜ້າ. ດັ່ງຜະຫຍາທີ່ວ່າ ເຈົ້ານາຍດີບໍ່ເຫັນແກ່ເງິນແສນໄຖ່, ແຕ່ເຫັນແກ່ໄພ່ແສນເມືອງ. ໝາຍເຖິງຜູ້ປົກຄອງທີ່ດີຍ່ອມມອງເຫັນຄຸນຄ່າຂອງປະຊາຊົນເໜືອຊັບສິນໃດໆທັງປວງ. ຫຼື ຜະຫຍາທີ່ວ່າ ຄັນໄດ້ເປັນນາຍແລ້ວຢ່າລືມພວກໄພ່, ຄັນຫາກໄພ່ບໍ່ພ້ອມ ສີໜ້າບໍ່ຮຸ່ງເຮືອງ. ໝາຍເຖິງຜູ້ປົກຄອງຊິດີໄດ້ ກໍດ້ວຍໄພ່ໃຫ້ຄວາມຮ່ວມໄມ້ຮ່ວມມືພ້ອມພຽງ. ການບໍລິຫານບ້ານເມືອງ ຫາກປະຊາຊົນບໍ່ເຫັນດ້ວຍເຫັນນຳ ຊິສຳເລັດໄດ້ຍາກ. ປະການທີສອງ, ຜູ້ປົກຄອງມີນ້ຳໃຈຕໍ່ຜູ້ອື່ນ, ບໍ່ເຍີ້ຍິ່ງຄຸຍໂວ້ໂອ້ອວດ, ມີຈະລິຍາວັດງົດງາມ, ຖ່ອມຕົນ, ຍ່ອມຜູກມິດໄມຕີໄວ້ໄດ້, ເຮັດໃຫ້ໄດ້ຮັບຄວາມຮ່ວມໄມ້ຮ່ວມມືຈາກຄົນອື່ນ. ດັ່ງຄຳຜະຫຍາໂບລານທີ່ວ່າ ເປັນຂຸນນາງບໍ່ມີບ່າວໄພ່ອ້ອມຂ້າງ, ຢ່າອວດອ້າງຍໍໂຕ. ໝາຍຄວາມວ່າຜູ້ປົກຄອງທີ່ບໍ່ມີບໍລິວານລອບຂ້າງ, ຢ່າອວດອ້າງຍົກຍ້ອງຕົນເອງ. ຫຼື ຜະຫຍາຄຳວ່າ ຄັນໄດ້ຂີ່ຊ້າງແລ້ວ ຢ່າເບີດດັງເຫີນ, ຢ່າໄດ້ເລີນເສີນຫົວ ແຍ່ງສີພາຍພາຮ້າງ. ໝາຍຄວາມວ່າ ຖ້າໄດ້ມີອຳນາດວາສະໜາແລ້ວ ຢ່າອວດອ້າງ, ຊິບໍ່ມີໃຜຢາກຄົບຄ້າສະມາຄົມນຳ, ຊິເປັນຜູ້ໄຮ້ຍາດຂາດມິດ. ປະການທີສາມ, ຜູ້ປົກຄອງຕ້ອງມີຄວາມທ່ຽງທຳ, ປາສະຈາກອະຄະຕິ, ບໍ່ລຳອຽງ, ເລືອກທີ່ຮັກມັກທີ່ຊັງ. ດັ່ງຜະຫຍາເວົ້າໄວ້ວ່າ ເປັນຂຸນນີ້ວ່າຄວາມໃຫ້ມັນແນ່, ຢ່າໄດ້ເຫັນແກ່ໃກ້ສາວໃຊ້ໂຄດວົງ, ຮອດຕໍແລ້ວຢ່າປັບແລ່ນປິ່ນຄືແທ້ຢູ່ຫຼັງເພິ່ນດາຍ. ຄັນວ່າຄວາມມີໃຫ້ຕັດໄປໃຫ້ຊື່, ນາງງູຢ່າໄດ້ຄຽດ, ນາງຄຽດຢ່າໃຫ້ຕາຍ. ໝາຍເຖິງການເປັນຜູ້ປົກຄອງຄວນວາງຕົນໃຫ້ທ່ຽງແທ້, ຢ່າເຫັນແກ່ຍາດມິດຜູ້ຊິດໃກ້, ຢ່າເຫັນແກ່ປະໂຫຍດຕົນຜົນກຳໄລ, ຕັດສິນໃຫ້ຊອບທຳໃນກຳດີກຳຊົ່ວ. ປະການທີສີ່, ຜູ້ປົກຄອງຕ້ອງເປັນຜູ້ມີຄວາມຮູ້, ມີຄຸນນະທຳ, ບໍ່ອວດດື້ຖືດີ, ບໍ່ທະເຍີທະຍານໃຝ່ສູງເກີນຂອບເຂດ, ເພາະຊິເຮັດໃຫ້ນຳໄປສູ່ການທຸດຈະລິດຄິດບໍ່ຊອບ, ເປັນເຫດໃຫ້ບໍລິວານບ້ານເມືອງໄຮ້ຄວາມເປັນທຳ, ເຮັດໃຫ້ປະຊາຊົນໄດ້ຮັບຄວາມເດືອດຮ້ອນ. ດັ່ງຄຳສອນທີ່ວ່າ ບໍ່ມີຄວາມຮູ້ ຢ່າເວົ້າການເມືອງ, ບໍ່ນຸ່ງຜ້າເຫຼືອງ ຢ່າເວົ້າການວັດ. ຊຶ່ງໝາຍເຖິງຄົນທີ່ເຮັດງານການບ້ານການເມືອງ ເຊັ່ນ ສະມາຊິກສະພາຜູ້ແທນລາຊະດອນ ແລ້ວກະພະສົງ ຖືວ່າເປັນງານສຳຄັນ ເພາະກ່ຽວຂ້ອງກັບບ້ານເມືອງ ແລະ ສິນທຳອັນດີຂອງປະຊາຊົນ. ດັ່ງນັ້ນ ຈັ່ງຕ້ອງມີຄວາມຮູ້ທີ່ຖືກຕ້ອງ. ສ່ວນສຳລັບຄອງຂອງພະສົງຕ້ອງປະຕິບັດ ຄື ຂໍ້ວັດສຳລັບເຕືອນໃຈພະພິກສຸສົງໃຫ້ປະຕິບັດຖືກຕ້ອງຕາມທຳນຽມປະເພນີ ແຕ່ບໍ່ແມ່ນວິໄນທີ່ພະພຸດທະເຈົ້າຊົງບັນຍັດໄວ້ໃຫ້ພິກສຸຖືປະຕິບັດ, ຊຶ່ງມີຢູ່ 14 ຂໍ້. ຂໍ້ທີ 1 ໃຫ້ພະສົງສຶກສາພະທຳຄຳສອນຂອງພະພຸດທະເຈົ້າ ແລະ ຮັກສາສິນ 227 ຂໍ້ ຢ່າງເຄັ່ງຄັດເປັນປະຈຳທຸກມື້. 2 ໃຫ້ຮັກສາຄວາມສະອາດກຸຕິວິຫານ ໂດຍການກວາດເຊັດຖູທຸກມື້ທຸກວັນ. 3 ໃຫ້ປະຕິບັດກິດນິມົນຂອງຊາວບ້ານກ່ຽວກັບການເຮັດບຸນ. 4 ເຖິງເດືອນ 8 ຕັ້ງແຕ່ແຮມ 1 ຄ່ຳເປັນຕົ້ນໄປ ຕ້ອງຈຳພັນສາຢູ່ທີ່ວັດໃດວັດໜຶ່ງ ຈົນເຖິງມື້ແຮມ 1 ຄ່ຳເດືອນ 11. 5 ເມື່ອອອກພັນສາແລ້ວ ພໍເຖິງລະດູໜາວ ພະພິກສຸຜູ້ປະພຶດຜິດສິນລະທຳໃນໝວດສັງຄາທິເສດ ຕ້ອງຢູ່ປະລິວາສະກຳ. 6 ຕ້ອງບິນທະບາດໃນຕອນເຊົ້າ. 7 ຕ້ອງທຳວັດສວດມົນ ແລະ ພາວະນາທຸກຄືນ. 8 ເມື່ອເຖິງວັນພະຂຶ້ນ 15 ຄ່ຳ ຫຼື ແຮມ 14 ຄ່ຳ ແລະ ແຮມ 15 ຄ່ຳ ຕ້ອງເຂົ້າປະຊຸມເຮັດອຸໂບສົດສັງຄະກຳ. 9 ເມື່ອເຖິງປີໃໝ່ ເດືອນ 5 ສົງການ ໃຫ້ນຳທາຍົກທາຍິກາ ເອົານ້ຳອົບນ້ຳຫອມໄປສົງພະພຸດທະຮູບມະຫາທາດເຈດີ. 10 ເມື່ອເຖິງສັກກະລາດໃໝ່ ພະເຈົ້າແຜ່ນດິນໄຫວ້ພະ ໃຫ້ສົງນ້ຳໃນພະລາຊະວັງ ແລະ ບາຍສີສູ່ຂວັນພະສົງ. 11 ເມື່ອມີຊາວບ້ານເກີດສັດທາມານິມົນໃຫ້ໄປກະທຳການໃດໆທີ່ບໍ່ຜິດຕໍ່ທຳວິໄນ ກະໃຫ້ຮັບນິມົນ. 12 ໃຫ້ຮ່ວມແຮງຮ່ວມໃຈກັນສ້າງວັດວາອາຮາມ ແລະ ມະຫາທາດເຈດີ. 13 ໃຫ້ຮັບສິ່ງຂອງທີ່ທາຍົກທາຍິການຳມາຖວາຍທານ ບໍ່ວ່າຊິເປັນສັງຄະທານ ຫຼື ສະຫຼາກກະພັດ. 14 ເມື່ອພະເຈົ້າແຜ່ນດິນ ຫຼື ເສນາຂ້າລາຊະການມີສັດທາ ນິມົນໄປປະຊຸມກັນໃນອຸໂບສົດແຫ່ງໃດແຫ່ງໜຶ່ງໃນມື້ວັນເພັນເດືອນ 11 ຕ້ອງໄປ ບໍ່ຂັດຂືນ. ຊິເຫັນໄດ້ວ່າຄອງ 14 ສຳລັບພະສົງຊາວອີສານ ແລະ ກະຊາວລາວ ໄດ້ຖືຄອງຮ່ວມກັນ ເປັນທຳນຽມປະເພນີຂອງສົງທີ່ຕ້ອງປະຕິບັດ ເຮັດໃຫ້ພະສົງຂອງອີສານໃນອະດີດບໍ່ມີບັນຫາ, ມີພະອະລິຍະສົງເກີດຂຶ້ນມາກມາຍ ເພາະວ່າເປັນຜູ້ເຄັ່ງຄັດໃນທຳວິໄນ, ເຮັດໃຫ້ວັດປະຕິບັດດີງາມ, ນຳມາຊຶ່ງຄວາມສຸກ ແລະ ກະຄຸນນະທຳຄຳສອນທີ່ດີ. ສ່ວນຄອງສຳລັບປະຊາຊົນ ຫຼືວ່າວັດປະຕິບັດທີ່ປະຊາຊົນຍຶດເປັນຫຼັກປະຕິບັດ ກະມີຈັ່ງຊີ້ຄັບ. ຂໍ້ທີ 1 ເມື່ອໄດ້ເຂົ້າໃໝ່ ຫຼື ຜົນຜະລິດໃໝ່ ໃຫ້ບໍລິຈາກທານແກ່ຜູ້ມີສິນກ່ອນ ແລ້ວຈັ່ງຄ່ອຍກິນຄ່ອຍບໍລິໂພກ ແລ້ວກະໃຫ້ແຈກແກ່ຍາດຕິພີ່ນ້ອງ. ຂໍ້ທີ 2 ຢ່າໂລບມາກ, ຢ່າກ່າວຄຳຫຍາບຊ້າຕໍ່ກັນ. ຂໍ້ທີ 3 ໃຫ້ພ້ອມພຽງກັນເຮັດຮົ້ວກຳແພງວັດ ແລະ ບ້ານເຮືອນຂອງຕົນ ແລ້ວປູກຫໍເທວະດາໄວ້ສີ່ມຸມບ້ານມຸມເຮືອນ. ຂໍ້ທີ 4 ໃຫ້ລ້າງຕີນລ້າງເທົ້າກ່ອນຂຶ້ນບ້ານຂຶ້ນເຮືອນ. ຂໍ້ທີ 5 ເມື່ອເຖິງມື້ວັນພະ ໃຫ້ຂໍຂະມາກ້ອນເສົາ, ກີໄຟ, ແມ່ບັນໄດ ແລະ ກັບປະຕູເຮືອນທີ່ຕົນເອງໄດ້ອາໄສຢູ່. ຂໍ້ທີ 6 ໃຫ້ລ້າງຕີນກ່ອນເຂົ້ານອນໃນຕອນກາງຄືນທຸກມື້. ຂໍ້ທີ 7 ເມື່ອເຖິງມື້ວັນພະ ໃຫ້ເມຍນຳດອກໄມ້ທູບທຽນມາຂໍຂະມາຜູ້ເປັນຜົວ ແລະ ຍາດຜູ້ໃຫຍ່ຂອງສາມີ ແລ້ວກະໃຫ້ນຳດອກໄມ້ທູບທຽນໄປຖວາຍພະສົງອົງຄະເຈົ້າທີ່ວັດ. ຂໍ້ທີ 8 ເມື່ອເຖິງມື້ວັນພະ 14 ຫຼື 15 ຄ່ຳ ໃຫ້ນິມົນພະສົງມາຈະເລີນພະພຸດທະມົນຢູ່ບ້ານ ແລ້ວເຮັດບຸນຕັກບາດລ້ຽງພະ. ຂໍ້ທີ 9 ເມື່ອພະພິກສຸບິນທະບາດ ຢ່າໃຫ້ເພິ່ນຢືນຖ້າຢືນຄອຍ. ເວລາໃສ່ບາດ ຢ່າໃຫ້ມືຖືກບາດ ແລະກະຢ່າຖືໂຕພະສົງສາມະເນນ. ຂະນະໃສ່ບາດ ຢ່າໃສ່ເກີບໃສ່ຮອງເທົ້າ, ຢ່າກາງຮົ່ມ, ຢ່າເອົາຜ້າຄຸມຫົວ, ອຸ້ມລູກອຸ້ມຫຼານ ຫຼືຖືອາວຸດຕ່າງໆ. ຂໍ້ທີ 10 ເມື່ອພະພິກສຸສົງເຂົ້າປະລິວາສະກຳ ໃຫ້ຈັດເຂົ້າຕອກດອກໄມ້ ທູບທຽນ ເຄື່ອງອັດຖະບໍລິຂານໄປຖວາຍເພິ່ນ. ຂໍ້ 11 ເມື່ອເຫັນພະພິກສຸຍ່າງຜ່ານ ໃຫ້ນັ່ງລົງຍົກມືໄຫວ້ກ່ອນ ແລ້ວຈັ່ງຄ່ອຍເວົ້າຄ່ອຍຈາ. ຂໍ້ທີ 12 ຢ່າຢຽບເງົາພະພິກສຸຜູ້ມີສິນບໍລິສຸດ. ຂໍ້ທີ 13 ຢ່າເອົາແນວຢູ່ແນວກິນທີ່ຕົນ ຫຼືຄົນອື່ນກິນແລ້ວ ໄປຖວາຍພະເຈົ້າພະສົງ ຫຼືເອົາໃຫ້ສາມີກິນ. ຂໍ້ທີ 14 ຢ່າເສບກາມະຄຸນໃນມື້ວັນພະ, ມື້ເຂົ້າພັນສາ, ມື້ອອກພັນສາ, ມື້ມະຫາສົງການ ແລະ ມື້ວັນເກີດຂອງຕົນ. ຊິເຫັນໄດ້ວ່າ ຮີດ 12 ຄອງ 14 ທີ່ໃບບຸນໄດ້ຫຍິບຍົກມາເວົ້ານຳສະເໜີສູ່ພີ່ສູ່ນ້ອງ ສະທ້ອນໃຫ້ເຫັນຢ່າງຊັດເຈນວ່າ ຄ່ານິຍົມ ຫຼື ປັດຍາຊີວິດຂອງຄົນອີສານ ໄດ້ໃຫ້ຄຸນຄ່າແກ່ຄວາມສຳພັນທີ່ດີຂອງຄົນໃນສັງຄົມ ຕັ້ງແຕ່ລະດັບເມືອງ ຫຼື ປະເທດ, ລະດັບຊຸມຊົນ, ລະດັບຄອບຄົວ ແລະ ກໍຍັງໃຫ້ຄວາມສຳຄັນກັບສິນລະທຳ ແລະ ຄ່ານິຍົມການເຮັດບຸນທີ່ແນບຊິດກັບພຸດທະສາສະໜາ ແລະ ວິຖີຂອງຜູ້ຜະລິດ, ຜູ້ບໍລິໂພກທີ່ເພິ່ງພິງທຳມະຊາດ ແລະ ສິ່ງເໜືອທຳມະຊາດ ແລະ ປະຕິເສດລັດທິປັດເຈກຊົນນິຍົມທີ່ເຮັດໃຫ້ຄົນເຫັນແກ່ໂຕ, ຊຶ່ງຄ່ານິຍົມເຫຼົ່ານີ້ຖືເປັນແບບແຜນ ແລະ ກົດເກນໃນການປະພຶດເພື່ອຄວາມສຸກຮ່ວມກັນຂອງຄົນໃນສັງຄົມອີສານ. ການທີ່ສັງຄົມອີສານຜູກພັນກັບສາສະໜາ ເຮັດໃຫ້ຄຳສອນຕ່າງໆທີ່ຖືວ່າເປັນຮີດ ຫຼື ຈາລີດ ຄອງ ຫຼື ຄັນລອງໃນການດຳເນີນຊີວິດ ໄດ້ຮັບອິດທິພົນຂອງຄຳສອນທາງສາສະໜາເຂົ້າໄປລວມຢູ່ນຳ, ເຮັດໃຫ້ສັງຄົມອີສານເປັນສັງຄົມທີ່ປົກຄອງໂດຍຈາລີດຕາມຫຼັກສາສະໜາມາກກວ່າການປົກຄອງໂດຍກົດໝາຍຈາກສ່ວນກາງ ຫຼື ກຸງເທບ. ດັ່ງນັ້ນ ຈັ່ງພໍ້ກົດໝາຍຂອງອີສານໜ້ອຍ. ຊຶ່ງອາຈານປິຍະຊັດ ປິຕະວັນ ໄດ້ເວົ້າໄດ້ກ່າວວ່າ ກົດໝາຍອີສານທີ່ເກົ່າແກ່ທີ່ສຸດຈາກພະວິໄນປິດົກໃນພະພຸດທະສາສະໜາ ຄືກົດໝາຍພິຈາລະນາອານາຈັກ ແລະ ທຳມະຈັກທຽບກັນ, ເປັນການປັບເອົາພະວິໄນປິດົກມາໃຊ້ບັງຄັບກັບບຸກຄົນໃນສັງຄົມ. ດັ່ງຄວາມທີ່ວ່າ ທຽມດັ່ງເຈົ້າພິກສຸເປັນບ້າເວທະນາກະດີ ຖືກຕ້ອງຍິງນັ້ນ ບໍ່ອາບັດ ແລະ ເຫດວ່າທາດຕິບໍ່ໄດ້ ເປັນດັ່ງຜູ້ເມົາເຫຼົ້າ ບໍ່ຮູ້ຈັກຄີງນັ້ນແລ ບໍ່ຄວນໃສ່ຂັນໄໝແກ່ມັນ. ນອກຈາກນີ້ ກົດໝາຍຂອງພາກອີສານຍັງໄດ້ຮັບອິດທິພົນມາຈາກລ້ານນາໄທອີກນຳ, ດັ່ງຊິເຫັນໄດ້ຈາກກົດໝາຍອີສານມີຂໍ້ຄວາມບາງຕອນຄ້າຍຄຶງກັບກົດໝາຍໂຄສະລາດຂອງລ້ານນາ ແລະ ກົດໝາຍໃນໄລຍະຫຼັງມີລັກສະນະຄ້າຍກັບກົດໝາຍຕາສາມດວງຂອງສ່ວນກາງ, ຊຶ່ງອາດໄດ້ຮັບອິດທິພົນຈາກພະທຳມະສາດ ຫຼື ອາດຊິດັດແປງມາຈາກກົດໝາຍຕາສາມດວງ ຂະນະທີ່ກຸງເທບຂະຫຍາຍອຳນາດເຂົ້າມາປົກຄອງດິນແດນໃນພາກອີສານ. ດັ່ງຄວາມວ່າ ຄັນບໍ່ພໍຄ່າບາດໃຫ້ໄໝກັນເປັນແຕ່ພຽງບາດໜຶ່ງ ໃຫ້ເປັນເບ້ຍສັ່ງສອນກັນນັ້ນເທີນ. ໃຜບໍ່ຕັດຕາມພະທຳມະສາດການໄວ້ນີ້ ຈັກໄດ້ໄປສູ່ອະບາຍທັງສີ່. ເຫັນໄດ້ວ່າກົດໝາຍອີສານເປັນສິ່ງທີ່ສະທ້ອນພາບຄວາມເປັນໄປທີ່ບໍ່ຊັດເຈນທໍ່ກັບຄຳສອນໃນຮູບແບບຮີດຄອງ, ເພາະຄຳສອນໃນຮູບແບບຮີດຄອງນັ້ນ ຊິແນະນຳໃນສິ່ງທີ່ຄວນປະພຶດປະຕິບັດສຳລັບທຸກຊົນຊັ້ນ ໃຫ້ມີຄວາມເໝາະສົມແກ່ສະຖານະພາບ ແລະ ບົດບາດທາງສັງຄົມຂອງຕົນເອງ ໃນຄວາມສຳພັນກັບບຸກຄົນອື່ນ ແລະ ກະທຳໜ້າທີ່ຂອງຕົນໃຫ້ສົມບູນ. ສ່ວນຂໍ້ຄະລຳຂໍ້ຫ້າມກໍເປັນມາດຕະການຄວບຄຸມຄວາມປະພຶດ ແລະ ການປະຕິບັດຕົນຂອງຄົນໃນສັງຄົມອີສານ ທີ່ໄດ້ຍຶດຖື ແລະ ປະຕິບັດສືບທອດຕໍ່ກັນມາຢ່າງເຄັ່ງຄັດ ແລະ ກໍໄດ້ສົ່ງຜົນໃຫ້ຄົນໃນສັງຄົມອີສານຍຶດເປັນແນວປະຕິບັດໃນຊີວິດປະຈຳມື້ປະຈຳວັນ. ຫາກຜູ້ໃດລະເມີດ ຫຼື ລະເວັ້ນການປະຕິບັດຂໍ້ຫ້າມທີ່ກຳນົດ ກໍອາດຊິຖືກລົງໂທດດ້ວຍວິທີການຢ່າງໃດຢ່າງໜຶ່ງ, ໂດຍສະເພາະຢ່າງຍິ່ງສັງຄົມຊົນນະບົດອີສານ ມີຂໍ້ຫ້າມບໍ່ໃຫ້ຄົນໃນສັງຄົມປະພຶດປະຕິບັດຢູ່ຢ່າງມາກມາຍ. ຄຳວ່າຄະລຳ ຫຼື ກະລຳ ມາຈາກສັບຂອງຄຳວ່າກຳ ໝາຍເຖິງການກະທຳ ເປັນເລື່ອງໃກ້ໂຕໃນຊີວິດປະຈຳມື້ຂອງຊາວລາວລ້ານຊ້າງໃນອະດີດ, ເນື່ອງຈາກຄະລຳເປັນຂໍ້ຫ້າມໃນການກະທຳທີ່ສະແດງອອກເຖິງການກະທຳຕ່າງໆ ຫຼື ສິ່ງຕ້ອງຫ້າມ, ຕ້ອງເວັ້ນ, ຫ້າມບໍ່ໃຫ້ປະພຶດປະຕິບັດສິ່ງທີ່ບໍ່ສົມຄວນກະທຳ, ບໍ່ວ່າທາງກາຍ ແລະກະທາງໃຈ ແລະກະວາຈາ. ເຊື່ອວ່າຫາກຝ່າຝືນ ຫຼື ລ່ວງລະເມີດ ຊິກໍ່ໃຫ້ເກີດຄວາມອັບປະມົງຄົນ, ຜິດຮີດຜິດຄອງ, ທັງຍັງນຳຄວາມເສື່ອມເສຍ ແລະກະອັນຕະລາຍມາສູ່ບຸກຄົນທີ່ຝ່າຝືນ. ບາງເທື່ອບາງຄັ້ງອາດຮຸນແຮງຈົນກະທັ່ງມີຜົນຕໍ່ຜູ້ອື່ນທີ່ຢູ່ຮ່ວມກັນໃນສັງຄົມອີກນຳ. ຄະລຳຈຶ່ງເປັນມາດຕະການ ຫຼື ຂໍ້ຫ້າມໃນການຄວບຄຸມຄວາມປະພຶດຂອງຄົນໃນສັງຄົມອີສານ ແລະ ເປັນກົດເກນໃນການຈັດຄວາມສຳພັນຂອງຄົນໃນສັງຄົມອີກນຳ. ຈັ່ງໃດກໍຕາມ, ຫາກຊິແບ່ງປະເພດຂອງຂໍ້ຄະລຳແລ້ວ, ກໍສາມາດແບ່ງອອກກວ້າງໆຕາມສິ່ງທີ່ກ່ຽວຂ້ອງ ຫຼື ການມີປະຕິສຳພັນໄດ້ສາມລັກສະນະນຳກັນຄັບ. ຄືຄະລຳທີ່ສຳພັນກັບບຸກຄົນ ແລະກະຄະລຳທີ່ສຳພັນກັບສະຖານທີ່ ແລະ ຄະລຳທີ່ສຳພັນກັບການເວລາ. ການແບ່ງລັກສະນະດັ່ງກ່າວນັ້ນບໍ່ໄດ້ແຍກອອກຈາກກັນເປັນອິດສະຫຼະ, ຫາກແຕ່ມີຄວາມສຳພັນກ່ຽວໂຍງໃນລັກສະນະອົງຄວາມຮູ້ຂອງຄ່ານິຍົມ, ບັນທັດຖານ, ອຸດົມມະການ, ຄອບຄຸມທັງໝົດຂອງວິຖີການດຳເນີນຊີວິດປະຈຳມື້, ຕັ້ງແຕ່ການເກີດ, ການຢູ່, ການກິນ, ການນອນ, ການເຈັບໄຂ້ໄດ້ປ່ວຍ, ການແຕ່ງການແຕ່ງງານ, ການຕາຍ, ເຊິ່ງຊິຈັດພຶດຕິກຳຄວາມສຳພັນຂອງຜູ້ຄົນໃນລະດັບຕ່າງໆ ເພື່ອຜົນທີ່ໜ້າປາດຖະໜາທັງລະດັບບຸກຄົນ ແລະກະສັງຄົມ. ຂໍ້ຄະລຳທີ່ກ່ຽວກັບບຸກຄົນແບ່ງຍ່ອຍອອກໄປເພື່ອລະບຸໃຫ້ຊັດເຈນອີກ, ສາມາດແຍກອອກໄປໄດ້ສ່ວນຂອງລະດັບ ຫຼື ປະເພດບຸກຄົນຕ່າງໆໃນສັງຄົມ, ຈັ່ງເຊັ່ນ ຜູ້ຍິງມີທ້ອງມີຄັນ, ເດັກເລັກເດັກນ້ອຍ, ຄົນປ່ວຍຄົນໄຂ້ ຫຼື ຜູ້ທີ່ຮຽນວິຊາອາຄົມ. ສຳລັບຜູ້ຍິງຕັ້ງທ້ອງຕັ້ງຄັນ, ຂໍ້ຄະລຳທີ່ບໍ່ຄວນປະພຶດປະຕິບັດໃນລະຫວ່າງຊ່ວງທີ່ຕັ້ງທ້ອງນັ້ນ ກໍມີມາກມາຍ, ທັງນີ້ເພື່ອຕ້ອງການໃຫ້ແມ່ ແລະກະລູກນ້ອຍໃນທ້ອງມີຄວາມປອດໄພຈາກການດຳເນີນຊີວິດໃຫ້ມາກທີ່ສຸດ. ຂໍ້ຄະລຳສ່ວນໃຫຍ່ກ່ຽວກັບອາຫານ ຄືຫ້າມກິນ ຫຼືວ່າງົດເວັ້ນສິ່ງທີ່ເປັນຂອງສະແຫຼງ, ຈັ່ງເຊັ່ນ ຊີ້ນຄວາຍເຜືອກ, ຊີ້ນອີເຫັນ, ຊີ້ນກະຕ່າຍ, ເປັດເທບ, ປາຄໍ່, ປາສະຫວາຍ, ປານິນ, ປາຊະໂດ, ປາຈີນ, ປາໄຫຼ. ສ່ວນປະເພດຜັກ ກະຫ້າມບໍ່ໃຫ້ກິນຜັກຂາ, ຜັກຊະອົມ, ຜັກຫອມ, ບັກບວບ, ໜໍ່ໄມ້, ຜັກແປ້ນ, ຜັກແວ່ນ ຈັ່ງຊີ້ເປັນຕົ້ນຄັບ. ນອກຈາກຄະລຳເລື່ອງອາຫານແລ້ວ ກໍຍັງມີການຄະລຳໃນດ້ານພຶດຕິກຳອີກນຳ, ຈັ່ງເຊັ່ນ ຫ້າມອາບນ້ຳເວລາກາງຄືນ ເພາະນ້ຳຄາວປາຊິມີຫຼາຍ, ເຊິ່ງພູມປັນຍາແຝງກໍຄື ການອາບນ້ຳຕອນກາງຄືນອາດຊິມື່ນຫົກລົ້ມໄດ້, ໄດ້ຮັບຄວາມບາດເຈັບເປັນອັນຕະລາຍຕໍ່ແມ່ ແລະກະເດັກນ້ອຍ. ເນື່ອງຈາກໃນອະດີດນັ້ນໃຊ້ຂີ້ໄຕ້ ຫຼືວ່າຂີ້ກະບອງໃນການໃຫ້ແສງສະຫວ່າງອາດຊິບໍ່ພຽງພໍ. ຫຼືຫ້າມນັ່ງຂວາງປະຕູ ເພາະຊິເຮັດໃຫ້ອອກລູກຍາກ. ທັງນີ້ການນັ່ງຂວາງປະຕູກໍເປັນການກີດທາງເຂົ້າອອກຂອງຜູ້ຄົນສັນຈອນໄປມາ. ຊິເຫັນໄດ້ວ່າຂໍ້ຄະລຳສຳລັບຜູ້ຍິງທີ່ມີຄັນບາງຢ່າງອາດຊິຂັດແຍ້ງກັບມາດຕະຖານຂອງຫຼັກໂພຊະນາການແມ່ ແລະ ເດັກນ້ອຍ. ແຕ່ເມື່ອພິຈາລະນາຕາມສະພາບແວດລ້ອມ ແລະ ເວລາຊ່ວງນັ້ນຂອງສັງຄົມອີສານ, ດ້ວຍເງື່ອນໄຂ ແລະ ຂໍ້ຈຳກັດທາງການແພດໃນການຮັກສາ, ຄວາມຈຳເປັນໃນສະຫວັດດີພາບຂອງຊີວິດ ແລະ ກະເຜົ່າພັນ, ຈຶ່ງຈຳເປັນຕ້ອງບັນຍັດຂໍ້ຄະລຳຕາມທີ່ບັນພະບຸລຸດແນະນຳໄວ້ຈາກປະສົບການທີ່ເຄີຍປະສົບຢ່າງເຄັ່ງຄັດ. ເນື່ອງຈາກຄວາມເຄົາລົບນັບຖືແກ່ບຸກຄົນທີ່ກຳເນີດເກີດກ່ອນ ຫຼື ຜູ້ເຖົ້າຜູ້ແກ່ໃນສັງຄົມດັ້ງເດີມ. ສ່ວນຂໍ້ຄະລຳສຳລັບເດັກນ້ອຍ, ເດັກນ້ອຍຖືວ່າເປັນໄວທີ່ຕ້ອງເຕີບໃຫຍ່ເປັນຜູ້ສືບທອດຄວາມຮູ້, ຮັກສາລະບຽບແບບແຜນຂອງສັງຄົມໃນອະນາຄົດຕໍ່ໄປ, ຈຶ່ງເປັນໄວຫົວລ້ຽວຫົວຕໍ່ທີ່ຕ້ອງມີການປູກຝັງແບບແຜນຄວາມປະພຶດໃນສັງຄົມອີສານ ໂດຍຜ່ານການຄະລຳ, ຊຶ່ງເປັນອີກທາງໜຶ່ງທີ່ຊິຊ່ອຍຖ່າຍທອດອົງຄວາມຮູ້ ຫຼື ຄວບຄຸມຄວາມປະພຶດຂອງເດັກນ້ອຍໃຫ້ຢູ່ໃນລະບຽບແບບແຜນທີ່ເພິ່ງປາດຖະໜາຂອງສັງຄົມ ແລະ ເປັນການເພາະຕົ້ນກ້າຂອງຄວາມຄິດ, ຄວາມຮູ້, ຄ່ານິຍົມ, ອຸດົມການ, ບັນທັດຖານບາງຢ່າງໃຫ້ແກ່ຄົນຈາກລຸ້ນໜຶ່ງສູ່ລຸ້ນໜຶ່ງ. ຊຶ່ງຂໍ້ຄະລຳທີ່ຜູ້ໃຫຍ່ນຳມາໃຊ້ກັບເດັກນ້ອຍ ມັກເປັນລັກສະນະການປາບປາມ ແລະ ປາມພຶດຕິກຳທີ່ບໍ່ເພິ່ງປາດຖະໜາ. ຈັ່ງເຊັ່ນ ຫ້າມທັກວ່າເດັກນ້ອຍເກີດໃໝ່ເປັນຕາຮັກ ເພາະຖ້າມີຜູ້ຮູ້ຊິຕາມມາເອົາໂຕເດັກນ້ອຍ ຫຼື ອາຍຸເດັກນ້ອຍຊິສັ້ນ. ເປັນພູມປັນຍາໃນການປາມທັງແມ່ ແລະ ເດັກນ້ອຍທີ່ເກີດຂຶ້ນມາ ບໍ່ໃຫ້ຫຼົງລະເລີງຕໍ່ຄຳຊົມເຊີຍຍົກຍ້ອງປໍປັ້ນ ທີ່ຊິເປັນການສ້າງນິໄສບໍ່ເພິງປາດຖະໜາຕາມມາ ຫຼື ຫ້າມນອນກິນອາຫານຊິເປັນງູ ຊຶ່ງເປັນພູມປັນຍາແຝງ ເພາະການນອນກິນອາຫານອາດມີຜົນຕໍ່ລະບົບຍ່ອຍອາຫານ ແລະ ຝຶກມາລະຍາດທີ່ເໝາະສົມໃຫ້ກັບເດັກນ້ອຍ. ຫ້າມເຄາະເຂກບັກກອກເດັກນ້ອຍ ເພາະຊິເຮັດໃຫ້ຍ່ຽວໃສ່ບ່ອນ. ທັງນີ້ການເຄາະ ຫຼື ຕີຫົວເດັກນ້ອຍອາດຊິກະທົບກະເທືອນເປັນອັນຕະລາຍຕໍ່ສະໝອງຂອງເດັກນ້ອຍໄດ້. ຫ້າມດ່າພໍ່ແມ່ບຸບພະກາລີຜູ້ມີພະຄຸນ ຕາຍໄປຊິເປັນເປດປາກທໍ່ຮູເຂັມ. ຊຶ່ງຂໍ້ຫ້າມນີ້ເປັນການປູກຝັງຈະລິຍະທຳ ແລະ ມາລະຍາດ, ຄ່ານິຍົມ ແລະ ຄວາມປະພຶດຂອງເດັກນ້ອຍ ແລະ ກະບຸກຄົນທົ່ວໄປ. ຂໍ້ຄະລຳສຳລັບເດັກນ້ອຍຂ້າງຕົ້ນ ຊິເຮັດໃຫ້ເດັກນ້ອຍຍອມຮັບຂໍ້ຄະລຳເຫຼົ່ານັ້ນ. ພ້ອມກັນນັ້ນຍັງເປັນການຄວບຄຸມ ຫຼື ບອກຂໍ້ປະຕິບັດລະຫວ່າງຜູ້ໃຫຍ່ຕໍ່ເດັກນ້ອຍ. ບາງຂໍ້ຍັງສາມາດໃຊ້ກັບບຸກຄົນທົ່ວໄປໄດ້ອີກນຳ. ທັງນີ້ພາຍໃຕ້ບໍລິບົດແວດລ້ອມໃນຂະນະນັ້ນທີ່ເປັນໂຕຫຼໍ່ຫຼອມຄວາມຄິດ, ການຮັບຟັງ ແລະ ເຊື່ອຖືຜູ້ໃຫຍ່ທີ່ເກີດມາກ່ອນ. ຂໍ້ຄະລຳສຳລັບຄົນປ່ວຍກະມີຄວາມເຊື່ອວ່າ ອາຫານທີ່ກິນ ຫຼືວ່າຮັບປະທານນັ້ນ ຊິເຮັດໃຫ້ຮ່າງກາຍມີອຸນຫະພູມເພີ່ມຂຶ້ນ ຫຼືເຮັດໃຫ້ອຸນຫະພູມລົດລົງຢ່າງລວດເລັວໄດ້. ເນື່ອງຈາກຄົນປ່ວຍສ່ວນໃຫຍ່ຊິມີອາການໂຕຮ້ອນເປັນໄຂ້ ຊຶ່ງເປັນອາການພື້ນຖານຂອງໂລກ. ໝໍພື້ນບ້ານຊິເປັນຜູ້ສັ່ງ ຫຼືບອກວ່າຄົນປ່ວຍຊິຕ້ອງຄະລຳອາຫານອີ່ຫຍັງແດ່ ແລະກະຄົນປ່ວຍຊິຕ້ອງປະຕິບັດຕາມຢ່າງເຄັ່ງຄັດ. ສ່ວນຂໍ້ຄະລຳສຳລັບຜູ້ທີ່ຮຽນວິຊາອາຄົມ ໄດ້ແກ່ໝໍພື້ນບ້ານ ຫຼືຜູ້ທີ່ມີຄູ, ສ່ວນໃຫຍ່ຊິເປັນຜູ້ທີ່ປະກອບພິທີກຳ ຫຼືການຂຶ້ນຄູ ເພື່ອບໍ່ໃຫ້ເວດມົນຄາຖາເສື່ອມຖອຍ ຫຼືລົດຄວາມສັກສິດ. ອາຫານທີ່ຕ້ອງຄະລຳຢ່າງເຄັ່ງຄັດກໍຄືເນື້ອ 10 ຢ່າງ ຫຼືມັງສັງ 10 ຢ່າງ ທີ່ເຮົາເຄີຍໄດ້ຍິນໄດ້ຟັງນັ້ນແຫຼະຄັບ. ບໍ່ວ່າຊິເປັນເນື້ອມະນຸດ, ເນື້ອຊ້າງ, ເນື້ອມ້າ, ເນື້ອສຸນັກ, ເນື້ອງູ, ເນື້ອລາຊະສີ, ເນື້ອເສືອໂຄ່ງ, ເນື້ອໝີ, ເນື້ອເສືອດາວ ແລະກະເນື້ອເສືອເຫຼືອງ. ສ່ວນຂໍ້ຄະລຳທີ່ສຳພັນກັບສະຖານທີ່ທີ່ມະນຸດສ້າງຂຶ້ນມາ ເຊັ່ນ ບ້ານ, ເຮືອນ, ວັດ ຫຼືສະຖານທີ່ຕາມທຳມະຊາດ, ບໍ່ວ່າຊິເປັນແຫຼ່ງນ້ຳ, ປ່າໄມ້, ພູເຂົາ, ຄົນອີສານຊິມີຂໍ້ຄະລຳກຳກັບໄວ້ ເພື່ອຄວບຄຸມພຶດຕິກຳໃຫ້ເໝາະສົມ, ສອດຄ່ອງກັບສະຖານທີ່ໝ່ອງຫັ້ນ ເພື່ອຄວາມສຳພັນທີ່ເພິ່ງປາດຖະໜາໃນການຢູ່ຮ່ວມກັນ ແລະເພື່ອສະຫວັດດີພາບຂອງບຸກຄົນ. ຂໍ້ຄະລຳກ່ຽວກັບບ້ານເຮືອນມີມາກມາຍຫຼາຍຢ່າງ, ຕັ້ງແຕ່ການເລີ່ມສ້າງບ້ານ ຈົນເຖິງຂໍ້ປະຕິບັດໃນລະຫວ່າງຢູ່ທີ່ບ້ານທີ່ເຮືອນ, ເຊັ່ນ ການເລືອກໄມ້ທີ່ຊິສ້າງບ້ານ, ຫ້າມເລືອກໄມ້ທີ່ບໍ່ເປັນມົງຄົນ, ຈັ່ງເຊັ່ນ ຕົ້ນກະບົກ, ຕົ້ນກະບາກ, ຕົ້ນຕະຄຽນ. ເມື່ອສ້າງບ້ານແລ້ວ, ຄົນຊິຢູ່ລຳບາກ, ບໍ່ພໍຢູ່ພໍກິນ, ຂາດແຄນຂາດເຂີນ, ຫາຢູ່ຫາກິນລຳບາກ ແລະເຊື່ອວ່າຕົ້ນຕະຄຽນມີຜີສິງສະຖິດຢູ່. ເຂີຍຫຼືສະໃພ້ຢ່າຍ່າງໄປໃນຫ້ອງເປິງ ຫຼືຫ້ອງນອນຂອງພໍ່ເຖົ້າແມ່ຕາ, ເພາະຫ້ອງເປິງຖືເປັນຫ້ອງພະ ຫຼືຫ້ອງເກັບຂອງຮັກສາ, ຫ້ອງສັກສິດ ແລະຫ້ອງນອນພໍ່ຕາແມ່ຍາຍກໍບໍ່ຄວນເຂົ້າໄປ. ເປັນການສະແດງຄວາມເຄົາລົບ ແລະເປັນການສອນມາລະຍາດທາງສັງຄົມ. ຫ້າມຜູ້ຍິງຮ້ອງເພງໃນຄົວ ເພາະຊິເຮັດໃຫ້ໄດ້ສາມີສູງອາຍຸ ຫຼືວ່າຄົນເຖົ້າຄົນແກ່. ເປັນການປູກຝັງມາລະຍາດອັນເໝາະສົມ. ຢ່າຫຼິ້ນໝາກເກັບ ຫຼືເສືອກິນໝູໃນບ້ານ, ເນື່ອງຈາກເປັນການລະເລ່ນໃນງານສົບ ຈັ່ງບໍ່ເໝາະສົມ, ຖືເປັນລາງບໍ່ດີ ແລະສ້າງຄວາມລຳຄານໃຫ້ແກ່ຜູ້ອື່ນ. ຂໍ້ຄະລຳກ່ຽວກັບສະຖານທີ່ອື່ນໆນັ້ນກະ ຢ່າເວົ້າສຽງດັງຍາມເຂົ້າວັດເຂົ້າວາ, ເປັນການສອນໃຫ້ສຳລວມ ແລະເປັນມາລະຍາດທາງສັງຄົມ. ຢ່າອຸ້ມລູກໃສ່ບາດ, ທັງນີ້ກະອາດຊິເກີດການປັດເຂົ້າຂອງເສຍຫາຍຕົກຫຼົ່ນ, ລວມທັງຄວາມບໍ່ເໝາະສົມ. ບໍ່ໃຫ້ຕັດໄມ້ໃນດອນປູຕາ, ກະເປັນພູມປັນຍາໃນການຮັກສາຊັບພະຍາກອນປ່າໄມ້ຂອງໝູ່ບ້ານ ຫຼືຊຸມຊົນ. ສ່ວນຂໍ້ຄະລຳທີ່ສຳພັນກັບການເວລາ ກະມີຫຼາຍຂໍ້ທີ່ສຳພັນກັບບຸກຄົນ ແລະສະຖານທີ່ນຳ, ຊຶ່ງແຍກອອກຈາກກັນລຳບາກ. ໜ້າຊິໝາຍເຖິງເວລາທີ່ເປັນງານເທດສະການ ປະເພນີປະຈຳປີ ຫຼື ເວລາຂອງການປະກອບອາຊີບຕາມລະດູການ, ໂດຍສະເພາະການເຮັດໄຮ່ເຮັດນາ, ລວມເຖິງປະເພນີສະເພາະກິດໃນລະດັບສ່ວນບຸກຄົນທີ່ກ່ຽວພັນກັບສັງຄົມ, ໂຕບຸກຄົນ ແລະ ສະຖານທີ່ນຳ, ລວມທັງກິດຈະວັດປະຈຳມື້ທີ່ຢູ່ໃນຊີວິດປະຈຳວັນ, ຈັ່ງເຊັ່ນ ການຄະລຳໃນການເຮັດນາ ແລະ ເຂົ້າ. ການເຮັດນາເຊິ່ງຊິຕ້ອງດຳເນີນການສອດຄ່ອງຕາມໄລຍະເວລາ, ເນື່ອງຈາກຕ້ອງອາໄສທຳມະຊາດເປັນຫຼັກ ໃນສັງຄົມກະເສດຕະກຳດັ້ງເດີມທີ່ຍັງຄວບຄຸມທຳມະຊາດບໍ່ໄດ້. ຊຶ່ງຖ້າບໍ່ປະຕິບັດ ຫຼື ຄະລຳ ກໍຊິຜິດປະເພນີ. ນອກຈາກນັ້ນຍັງມີຂໍ້ປະຕິບັດທີ່ສຳຄັນກັບເຂົ້າອີກນຳ, ຄືກ່ອນຫວ່ານກ້າຕ້ອງເລືອກເລີກມື້ດີວັນດີໃນການແຊ່ເຂົ້າເປືອກທີ່ຊິປູກ ເພື່ອໃຫ້ໄດ້ຜົນຜະລິດມາກ. ກ່ອນຊິຖອນກ້າ ແລະ ປັກດຳກໍຕ້ອງເລືອກເລີກຍາມ. ຊ່ວງເກັບກ່ຽວກໍຕ້ອງຕັ້ງລ້ອມເຂົ້າ, ຕ້ອງໄຫວ້ປົງແມ່ທໍລະນີ. ກ່ອນນວດເຂົ້າຕີເຂົ້າກໍຕ້ອງເລືອກມື້. ການເລືອກມື້ດີເພື່ອຕັກເຂົ້າມື້ແລກໃຫ້ຕົງກັບເດືອນຂຶ້ນປີໃໝ່ ແລ້ວສູ່ຂວັນເຂົ້າ ໂດຍໃຊ້ກະດອງເຕົ່າຕັກເຂົ້າເທື່ອແລກ ເພື່ອໃຫ້ຢູ່ເຢັນເປັນສຸກ. ສ່ວນຂໍ້ຄະລຳໃນງານສົບ ກໍເປັນພິທີຈັດຂຶ້ນໃນໂອກາດການເສຍຊີວິດຂອງບຸກຄົນ. ປະເພນີກ່ຽວກັບງານສົບນັ້ນແຕກຕ່າງໄປຕາມວັດທະນະທຳ, ຄວາມເຊື່ອ ແລະ ສາສະໜາທີ່ມີອິດທິພົນຕໍ່ວັດທະນະທຳໃນແຕ່ລະທ້ອງຖິ່ນ. ຊາວອີສານກໍມີຄວາມເຊື່ອກ່ຽວກັບຂໍ້ຫ້າມ ເຊັ່ນ ຫ້າມເຜົາສົບໃນມື້ວັນອັງຄານ, ມື້ວັນສຸກ, ຜີຊິຮ້າຍ ເພາະຖືເປັນມື້ແຂງ, ເຊິ່ງເປັນເລື່ອງຂອງຄວາມເຊື່ອເລື່ອງໂຊກລາງ. ວັນສຸກເປັນຊື່ດີ ຄືມື້ແຫ່ງຄວາມສຸກທີ່ຄົນສ່ວນໃຫຍ່ນິຍົມຈັດງານມົງຄົນ, ຈັ່ງບໍ່ນິຍົມເຜົາໃນມື້ດັ່ງກ່າວ. ເວລາເຜົາສົບໃຫ້ເອົາທ່ອນໄມ້ສອງທ່ອນທັບສົບເອົາໄວ້, ຖ້າບໍ່ເຮັດບໍ່ທຳຄະລຳ, ເຊິ່ງທີ່ຈິງແລ້ວກໍເພື່ອປ້ອງກັນສົບພິກຂວ້ຳ ຫຼື ເອັນຫົດ, ເຮັດໃຫ້ສົບອາດຕົກຈາກເຊີງຕະກອນໄດ້. ເມື່ອເຜົາສົບເສັດ ໃຫ້ເດີນ ຫຼື ຍ່າງມາລ້າງມືລ້າງເທົ້າສິ່ງສົກກະປົກທີ່ວັດ ກ່ອນຊິກັບບ້ານກັບເຮືອນ. ທັງນີ້ກໍເພື່ອເປັນການຊຳລະຮ່າງກາຍໃຫ້ສະອາດ, ເພາະອາດຊິຕິດເຊື້ອໂລກຈາກສົບໄດ້ ແລະ ເປັນອຸບາຍການບຳບັດທາງຈິດໃຈສຳລັບຜູ້ທີ່ຢ້ານຜູ້ເສຍຊີວິດ ຫຼືວ່າຢ້ານຜີ. ສ່ວນການຄະລຳໃນງານພິທີແຕ່ງງານ ຖືເປັນງານມົງຄົນໃນຊ່ວງຊີວິດຂອງຄົນ, ດັ່ງນັ້ນຊິມີຂໍ້ຄະລຳເພື່ອໃຫ້ເກີດຄວາມໝັ້ນອົກໝັ້ນໃຈໃນຊີວິດຄູ່, ສ້າງກຳລັງໃຈໃນການດຳເນີນຊີວິດຕໍ່ໄປ, ລວມທັງຂໍ້ຄະລຳທີ່ຄວນຮູ້ໃນລະຫວ່າງມີຊີວິດຄູ່, ຈັ່ງເຊັ່ນ ຫ້າມແຕ່ງການແຕ່ງງານໃນມື້ວັນຂີ້ ເພາະຊິເກີດຢ່າຮ້າງປາກັນ. ຢ່າເຮັດສິ່ງຂອງແຕກຮ້າວໃນມື້ວັນແຕ່ງງານ ເພາະຊິເກີດການຢ່າຮ້າງ. ຫ້າມຄົນເປັນໝັນຖືຂັນໝາກ ຊິເຮັດໃຫ້ບໍ່ມີລູກ. ຫ້າມບຸກຄົນທີ່ເປັນກຳພ້າມາເປັນເພື່ອນເຈົ້າບ່າວເຈົ້າສາວ. ຫ້າມແຕ່ງຊ່ວງເດືອນເຂົ້າພັນສາ ເພາະເປັນຊ່ວງທີ່ກຳລັງເລັ່ງດຳໄຮ່ດຳນາ. ຊິເຫັນໄດ້ວ່າຄະລຳ ຫຼື ຂໍ້ຫ້າມທີ່ເວົ້າມາ ເປັນພູມປັນຍາແຝງໃນການອົບຮົມສັ່ງສອນ, ການກຳກັບຄວາມປະພຶດຂອງຄົນໃນສັງຄົມອີສານໃຫ້ຢູ່ໃນຄັນລອງທີ່ຖືກຕ້ອງເໝາະສົມຕາມກາລະເທສະ, ເປັນມໍລະດົກຕົກທອດມາຈາກສະໄໝໂບລານທີ່ເປັນຄວາມເຊື່ອດັ້ງເດີມ ແລະ ປະຕິບັດສືບທອດກັນຕໍ່ໆມາ ເພື່ອໃຫ້ເກີດຄວາມສະຫງົບສຸກ ແລະ ກະຄວາມເປັນທຳໃນສັງຄົມ, ເປັນການສ້າງກົດເກນໃນການຄວບຄຸມຄວາມປະພຶດຂອງຄົນອີສານ ໃຫ້ສາມາດດຳເນີນຊີວິດໄດ້ຢ່າງມີຄວາມສຸກ ທັງໃນລະດັບບຸກຄົນ ແລະ ສັງຄົມ.